ຊິມີໂອກາດໄດ້ມາຂຶ້ນວົງໃຫຍ່ບໍ່? ສຳລັບນ້ອງທິດາລາວນະຄະ ກໍຄຸຍກັນຢູ່. ບໍ່ຄິດບໍ່ຝັນວ່າຈະໄດ້ຍິນຄຳນີ້ຈາກປາກແມ່ພອນ ພິລະດີ ຫົວໜ້າວົງເພັດລຳເພີນ ບອກວ່າກຳລັງຊອກສ່ອງຫາຄິວງານ ຫາເວລາວ່າງ ນ້ອງທິດາລາວອາດຈະໄດ້ໄປສະແດງຢູ່ທີ່ວົງໃຫຍ່ຂອງເພັດລຳເພີນໄວໆນີ້ວ່າຊັ້ນເດ. ທັກທາຍສະບາຍດີ FC ແຟນຄລັບບ້ານສີວິໄລ FC ແຟນຄລັບນ້ອງທິດາລາວ ແລະ ກ່າວທັກທາຍສະບາຍດີ FC ແຟນຄລັບຂອງເພັດລຳເພີນ ຂອງພໍ່ຜູ້ໃຫຍ່ບ້ານສາຍຈວດ ແລະ ແມ່ພອນ ພິລະດີ. ໄດ້ຍິນຂ່າວຄາວເລື່ອງລາວທີ່ໜ້າຕື່ນຕະໜົກຕົກໃຈ ແລະ ໜ້າຍິນດີເປັນຢ່າງຍິ່ງ. ມື້ວານນີ້ເຫັນທັງເພັດລຳເພີນເພິ່ນໄລສົດ ເພິ່ນກໍເອີ່ຍເຖິງຫຼາຍສິ່ງຫຼາຍຢ່າງ ເອີ່ຍເຖິງແນວທາງຂອງວົງໃຫຍ່ວ່າຈະໄປແນວໃດ ວ່າຈະເຮັດແນວໃດ ເພາະປັດຈຸບັນນີ້ ວົງນ້ອຍທີ່ສ້າງຕັ້ງຂຶ້ນໃໝ່ເປັນໝໍລຳຍ້ອນຍຸກເນາະ ໝໍລຳວົງຍ້ອນຍຸກ ໝໍລຳອີ່ຫຍັງເກາະ ໝໍລຳສະອອນຄອມໂບ ອີ່ຫຍັງຈັກຢ່າງ ເພັດສະອອນຄອມໂບ ທ່ານຜູ້ຊົມ FC ແຟນຄລັບ ກຳລັງໄປດ້ວຍດີ ການງານກະຄ່ອນຂ້າງວ່າໂອເຄຢູ່ ທ່ານຜູ້ຊົມ FC ແຟນຄລັບ ແລ້ວເພິ່ນລົມໄປລົມມາແລ້ວ ມີ FC ແຟນຄລັບບໍ ມາທັກມາທ້ວງເຖິງນ້ອງໝິວ ສະໄໝກ່ອນກໍເຄີຍມາຢູ່ກັບວົງເພັດລຳເພີນ ເຄີຍອັດພອກອັດເພງໃຫ້ກັນຄັກແນ່ ທ່ານຜູ້ຊົມ FC ແຟນຄລັບ ແລ້ວກໍມາຕໍ່ໃສ່ເລື່ອງນ້ອງທິດາລາວ ບໍ່ຄິດບໍ່ຝັນວ່າຈະໄດ້ຍິນຄຳນີ້ຈາກປາກແມ່ພອນ ພິລະດີ ເຊິ່ງເຮົາຜູ້ເປັນ FC ແຟນຄລັບຂອງນ້ອງທິດາລາວ ຮູ້ສຶກປາບປື້ມໃຈ ຮູ້ສຶກລໍຄອຍວັນນີ້. ແຕ່ວ່າແມ່ພອນ ພິລະດີ ວ່າດ້ວຍຄວາມວ່າຄິວງານຂອງນ້ອງທິດາລາວຊ່ວງນີ້ຄ່ອນຂ້າງວ່າແໜ້ນອຽດວ່າຊັ້ນເດ ແຕ່ວ່າເຖິງຢ່າງໃດກໍຕາມເນາະ ຕາມຄວາມຮຽກຮ້ອງຕ້ອງການຂອງບັນດາ FC ແຟນໆ ທັງສອງຄ້າຍ ແມ່ພອນ ພິລະດີ ວ່າເດືອນເມສາເນາະ ເດືອນເມສາໜ້າຈະເປັນເດືອນໃດ? ເມສາເດືອນ 4 ບໍເນາະ ເດືອນ 4 ເດືອນ 2 ກໍບໍ່ວ່າງ ເດືອນ 3 ນະ ເດືອນ 4 ຄືເມສາ ຖືກຊ່ວງປີໃໝ່ລາວ ປີໃໝ່ໄທພໍດີ ທ່ານຜູ້ຊົມ ອາດຈະໄດ້ເຫັນນ້ອງທິດາລາວໄປຮັບເຊີນທີ່ວົງໃຫຍ່ຂອງເພັດລຳເພີນແນ່ນອນ ຖ້າຫາກວ່າແມ່ພອນ ພິລະດີ ເພິ່ນເປີດປາກອອກມາຂະໜາດນີ້ ເພິ່ນບອກວ່າຊ່ວງນີ້ນີ້ຄິວງານຂອງທິດາລາວຄ່ອນຂ້າງວ່າແໜ້ນອຽດເນາະ ແໜ້ນອຽດ ຖ້າຈະໃຫ້ນ້ອງໄປຂຶ້ນ ມັນກໍຄົງເປັນໄປບໍ່ໄດ້ ຂໍເບິ່ງເດືອນເມສາເດີວ່າຊັ້ນ ເດືອນເມສານີ້ເຮົາມາເບິ່ງວ່າຄິວງານນ້ອງວ່າງບໍ່ ກໍຈະໄດ້ຈັດໃຫ້ກັບໄປຂຶ້ນວົງໃຫຍ່ ໄປຮັບເຊີນວົງໃຫຍ່ຂອງເພັດລຳເພີນວ່າຊັ້ນເດ ປາດໂທ້ ໄດ້ຟັງຄຳນີ້ມານະ ຂ້ອຍຮີບຕື່ນຂຶ້ນມາເລີຍ ທັງໆທີ່ຂ້ອຍຍັງນອນຢູ່ເດ້. ຄວາມຈິງແລ້ວນະ ວິດີໂອນີ້ນະ ຖືກປ່ອຍເມື່ອ 12 ຊົ່ວໂມງທີ່ຜ່ານມາພຸ້ນແລ້ວ ແຕ່ວ່າເຮົາບໍ່ໄດ້ເຫັນ. ຕໍ່ນີ້ໄປຄົງຈະໄດ້ໄປສອດສ່ອງເບິ່ງການເຄື່ອນໄຫວຂອງເພັດລຳເພີນເປັນປະຈຳຢູ່ແລ້ວລະ. ຄັນຖ້າວ່າມີເຫດການອີ່ຫຍັງພົ້ນເດັ່ນກ່ຽວຂ້ອງກັບນ້ອງທິດາລາວ ກໍຈະຮີບມາອ່ານຂ່າວເຮັດຂ່າວໃຫ້ FC ແຟນຄລັບໄດ້ຮັບໄດ້ຮູ້ນຳກັນເດ້ທ່ານຜູ້ຊົມເອີຍເນາະ. ແລ້ວທີ່ສຳຄັນພວກເຈົ້າຮູ້ບໍ່? ຖ້າໄດ້ໄປຂຶ້ນອີກຄັ້ງນີ້ເປັນຄັ້ງທີສອງ ໜ້າຈະມີຄັ້ງສາມຄັ້ງສີ່ ໜ້າຈະຂຶ້ນນຳກັນແບບຍາວໆກັບເພັດລຳເພີນວົງໃຫຍ່. ເພາະວ່າຫຍັງ? ເພັດລຳເພີນນີ້ກະຕ້ອງການຄົນມີກະແສຄືກັນ ໄປຮ່ວມການຮ່ວມງານ. ຄັນຖ້າຈະເອົາຄົນໂດ່ງຄົນດັງກວ່ານີ້ ມັນກະເປັນໄປໄດ້ຍາກທີ່ເພິ່ນຈະໄປຂຶ້ນ. ແຕ່ຖ້າໄປເອົາຄົນທີ່ຂີ້ຮ້າຍກວ່ານ້ອງທິດາລາວ ກະແສບໍ່ມີ ສຳຜັດວ່າມັນບໍ່ ເອົາໄປແລ້ວມັນບໍ່ຈຸນເຈືອວົງຕົນເອງ ມັນບໍ່ນຳພາວົງຕົນເອງ ມັນບໍ່ເຮັດໃຫ້ກະແສວົງຕົນເອງກະເຕື້ອງຂຶ້ນ ເພິ່ນກໍບໍ່ຢາກເອົາໄປ. ເພາະສະນັ້ນນ້ອງທິດາລາວເໝາະສົມທີ່ສຸດແລ້ວ ກະແສພໍມີ ຄວາມດັງພໍມາ ໄປບວກໃສ່ກັບເພັດລຳເພີນ ກະພໍມີ ກະແສພໍມາຄືກັນ ມັນຈະໄປຄ້ຳຈຸນໜູນສົ່ງກັນ ທ່ານຜູ້ຊົມ FC ແຟນຄລັບ. ເອົາລະ ລາຍລະອຽດໃຫ້ທຸກຄົນໄປຮັບຊົມຄລິບນີ້ຈາກປາກແມ່ພອນ ພິລະດີ ກໍແລ້ວກັນ ຈຶ່ງມາພໍ້ກັນໃນຊ່ວງຕໍ່ໄປ. ເຮົາກໍໄດ້ນ້ອງທິດາລາວນະຄະ ມາເປັນສິລະປິນຮັບເຊີນ ເຮົາກະຖືວ່າເຮົາໄດ້ເພື່ອນໃໝ່ໆ ໄດ້ FC ໃໝ່ໆ ເຂົ້າມາຕົງນີ້ເຍອະນະຄະ ເພາະວ່າເພິ່ນຕິດຕາມນ້ອງເຂົ້າມາ ມາເບິ່ງຜົນງານຂອງນ້ອງ ແລ້ວກໍໄດ້ມາຮູ້ຈັກກັບພວກເຮົາດ້ວຍນະຄະ FC ຂອງບ້ານສີວິໄລ ໄດ້ມາຮູ້ຈັກ ໄດ້ມາຮັກແກ່ນກັນກັບ FC ພລພ ມັນກໍເປັນອະໄລທີ່ໄດ້ອະໄລໃໝ່ໆເພີ່ມເຂົ້າມາ ໄດ້ພໍ່ໆແມ່ໆ ເອື້ອຍອ້າຍນ້ອງນຸ່ງລູກຫຼານຂອງບ້ານສີວິໄລເພີ່ມເຂົ້າມາອີກນະຄະ. ກໍຂອບຄຸນນະຄະ ຂອບຄຸນບ້ານສີວິໄລ ຂອບຄຸນນ້ອງທິດາລາວ ແລ້ວກໍຂອບຄຸນແອດມິນ ຂອບຄຸນທຸກໆຄົນທີ່ຮ່ວມດ້ວຍຊ່ວຍກັນ ວ່າຊິເປັນປ້າວຸດທິພົງ ວ່າຊິເປັນພີ່ອຸດດີ້ນະຄະ ແມ່ແດງ ແມ່ໂມໂມ ຄື FC ຂອງເຮົາທີ່ນະຄະ ຮ່ວມດ້ວຍຊ່ວຍກັນຢູ່ຕົງນີ້ ເຮົາກະຊ່ອຍກັນນັ້ນລະພີ່ນ້ອງ ທຳໃຫ້ອະໄລທຸກຢ່າງລົງຕົວເນາະນະຄະ. ກໍຖາມກັນເຂົ້າມານະຄະວ່າ ຊິມີໂອກາດໄດ້ມາຂຶ້ນວົງໃຫຍ່ບໍ່ ສຳລັບນ້ອງທິດາລາວນະຄະ ກໍຄຸຍກັນຢູ່ ເບິ່ງຄິວງານຂອງນ້ອງນະຄະ ວ່າຊ່ວງໃດນ້ອງຊິວ່າງ ແຕ່ຊ່ວງຈາກນີ້ໄປນີ້ກະຊິແບບ ກະຊິວ່າງຍາກຢູ່ ເພາະວ່າຄິວນ້ອງຫຼາຍ. ແຕ່ວ່າເດືອນເມສາເນີ້ຍ ເບິ່ງເດືອນເມສາກ່ອນເດີພີ່ນ້ອງເດີ ຊ່ວງໜ້າງານເມສາ ນ້ອງຊິວ່າງມື້ໃດ ເຮົາກໍຈັ່ງຄຸຍກັນອີກທີໜຶ່ງນະຄະ ຈັ່ງຊິເຈາະໄດ້ມື້ໄດ້ເວັນ ຫຼືປະມານໃດ ຄຸຍກັນລຽບຮ້ອຍ ກໍຈັ່ງຊິມາແຈ້ງໃຫ້ພີ່ນ້ອງໄດ້ຮັບຊາບອີກທີໜຶ່ງນະຄະ. ສຳລັບພໍ່ໆແມ່ໆທີ່ຕິດຕາມເດີ ຊ່ວງນີ້ນະຄະ ອາດຈະເປັນແມ່ໄລນະຄະ ພ້ອມກັບສະປອນ ເຫັນບໍ່? ໃນເມື່ອຫົວໜ້າວົງນະ ບອສຍິງຂອງເພັດລຳເພີນ ເວົ້າເອງຈາກປາກ ກ່າວເອງຈາກປາກ ພວກເຈົ້າວ່າມັນກະຄົງຈະເກີດຂຶ້ນແທ້ແນ່ນອນໃນເດືອນເມສານີ້ ທ່ານຜູ້ຊົມ. ເປັນໄປໄດ້ ຢາກໃຫ້ແມ່ພອນ ພິໂຣດີ ຢາກໃຫ້ເພັດລຳເພີນ ລັອກຄິວ ນັບຕັ້ງແຕ່ເດືອນເມສານີ້ເປັນຕົ້ນໄປເລີຍ ລັອກຄິວເອົາໄວ້ເລີຍ. ລັອກຄິວທິດາລາວເອົາໄວ້ເລີຍເນາະ ໄປຂຶ້ນຮັບເຊີນໃຫ້ກັບເພັດລຳເພີນຕະຫຼອດໄປເລີຍ. ວ່າງຈາກເພັດລຳເພີນແລ້ວຈຶ່ງໄປຂຶ້ນຮັບເຊີນກັບວົງໃໝ່ ຈຶ່ງໄປຂຶ້ນຮັບເຊີນກັບງານຊອກງານຊ່ອຍກໍວ່າໄປ ທ່ານຜູ້ຊົມ. ອັນນີ້ເປັນເລື່ອງລາວດີໆ ເກີດຂຶ້ນແລ້ວ ໃນແນວຄິດໃດ ອາດຈະບໍ່ໄດ້ເກີດຂຶ້ນເປັນຮູບປະທຳ ແຕ່ອັນນີ້ຄືຄວາມຄິດ ການວາງແຜນ. ຄັນຖ້າລະດັບຜູ້ໃຫຍ່ຫົວໜ້າວົງເວົ້າເຖິງຂະໜາດນີ້ ຂ້ອຍຄິດວ່າມີໂອກາດເກີດຂຶ້ນເກືອບ 100 ເປີເຊັນ. ເພິ່ນບອກວ່າເພິ່ນກຳລັງໂອ້ລົມພູດຄຸຍກັບພໍ່ພູສີວິໄລຢູ່ ເພິ່ນບໍ່ໄດ້ເອີ້ນວ່າພໍ່ພູສີວິໄລ ກຳລັງໂອ້ລົມພູດຄຸຍ ອາດຈະລົມກັບພໍ່ຜູ້ໃຫຍ່ບ້ານສາຍຈວດ ອາດຈະລົມກັບພໍ່ພູສີວິໄລກໍໄດ້ ເພື່ອຊອກຫາຊ່ອງທາງຊ່ອງວ່າງຄິວງານ ວ່ານ້ອງວ່າງຄິວງານວັນທີເທົ່າໃດ ມື້ໃດຕົງກັນກັບວົງໃຫຍ່ຂອງເພັດລຳເພີນບໍ່. ຄັນຕົງກັນມື້ໃດກໍພ້ອມທີ່ຈະສຽບ ພ້ອມທີ່ຈະໄປ. ອັນນີ້ຄືເລື່ອງລາວດີໆ ທີ່ FC ທັງສອງຟາກຝັ່ງ ບໍ່ວ່າຈະບ້ານສີວິໄລ ບໍ່ວ່າຈະບ້ານ ພລພ ທີ່ລໍຖ້າຮ່ວມແຮງຮ່ວມໃຈ ລໍຖ້າສະໜັບສະໜູນ ລໍຖ້າຊັບພອດກັນຢູ່ນີ້ແຫຼະທ່ານຜູ້ຊົມ. ຫຼັງຈາກທີ່ເຫັນແມ່ພອນ ພິໂຣດີ ເອີ່ຍເຖິງຂະໜາດນີ້ FC ນ້ອງທິດາລາວເຂົ້າໄປຖະຫຼົ່ມຄອມເມັນໃຕ້ຄລິບມື້ວານນີ້ ປາດໂທ້ FC ທິດາລາວເດີ ຂໍຂອບໃຈເດີ FC ທິດາລາວຫຼາຍໆ ປາດໂທ້ ທ່ານຜູ້ຊົມ FC ແຟນຄລັບ ເຕັມກັນເລີຍ. ເອົ້າ ຄລິບນີ້ກໍໜ້າຈະຝາກຝັງສ່ຳນີ້ກໍແລ້ວກັນ. ຝາກກົດໄລ ກົດແຊ ກົດຕິດຕາມ. ພໍ້ກັນໃໝ່ໃນຄລິບໜ້າ. ບໍ່ວ່າຍາວແຫຼະທ່ານຜູ້ຊົມ. ສະບາຍດີ.